တရားချစ်ခင်သူတို့စင်များအလုံးမင်္ဂလာအပေါင်းနဲ့ပြည့်စုံကြပါစေ။ဒီကနေ့ဥစဉ်ဓမ္မဒါနပြုမြတ်ဝီပေးသွားမှာကတော့တောင်တန်းသဒ္ဒနာပြုဆရာတော်ဘုရားကြီးမိတ်ကြားထားတဲ့ဂုဏကွန်ချာတမိုင်းကျောင်းနဲ့အစွမ်းထက်ပုံအကြောင်းလေးပဲဖြစ်ပါတယ်။ဂုဏကွန်ချာရဲ့အစွမ်းထက်မြတ်ပုံကိုဖြစ်ရမယ်ဇာကြောင်းလေးနဲ့အတူဆရာတော်ဘုရားကြီးမိတ်ကြားထားပါတယ်။ဒါကိုမနာကြသည့်ဘုသူများဦးစင်းနဲ့အတူကြည်ညိုတရားထက်သန်စွာဖြင့်နာယူမှတ်သားကုသိုလ်ပွားကြရအောင်။ဂုံတော်ကွန်ချာဆိုတာဂုံတော်လေးကိုကွန်ချာရက်သက်ခဲဆိုအပြန်လှန်စီစဉ်ထားတာရှေ့ဆရာတော်ကြီးတို့နေဒီဂုံတော်ကွန်ချာကိုဘယ်ကားကစပြီးတော့ထင်ရှားပေါ်ပေါက်လာလဲဆိုတော့ဝန်တာနုခေတွင်ကနာမည်ကျော်ကြားသောဘေးမဲ့ဆရာတော်ဘုရားကြီးဘေးမဲ့ဆရာတော်ဘုရားကြီးငယ်ရွယ်စဉ်စာသင်သားဘဝတုန်းကသူရဲ့ရှေ့အဆက်ဆက်ဆရာတော်ဘုရားကြီးထံကရခဲ့သောနေဖြစ်တယ်။သူဆုံးခါနေတော့ဆုံးလောင်းနေတဲ့ဒကမာကြီးကစကားဆက်မိလို့မောင်ဝစင်းရဲ့ဈေးရောင်းရတာလည်းမကောင်းဘူး။ရောင်းရချရတယ်လည်းမကောင်းပါဘူး။ဈေးရောင်းကောင်းတဲ့နေလေးများရှိတယ်။ပေးခဲ့သမှာလို့တောင်းတော့ဘေးမဲ့ဆရာတော်ဘုရားကြီးရဲ့အလောင်းလျာဖြစ်တဲ့ဦးစင်းကဒကမာကြီးနီးတော်ရှိတယ်ဒကမာကြီးရွတ်ဆိုနိုင်ပါလားလို့အောက်မလေးနီးတော်ပေးစားပါဗျာတပည့်တော်မှဈေးရောက်မကောင်းတော့အလကားထိုင်နေရတာအပြင်းတောင်ပြေသေးရေးပေးစားပါတပည့်တော်အဲ့ဒါရွတ်နေမှာပေါ့လို့ဆိုတယ်ဒါနဲ့ဦးစင်းကဗလာစားဝန်ယူတော့အဲ့ဒါရေးပေးခဲ့တာအဲ့ဒါရေးပေးရင်ဆိုင်ပေါ်ထိုင်ပြီးတော့အဲ့ဒီဂုံတော်ကွန်ချာကိုသူကဖတ်တယ်ဖတ်ရင်ဖတ်ရင်နဲ့နေပြီးတော့တနေ့တခြားသိသာသာဈေးရောက်လို့ကောင်းတယ်လေရောက်လာတော့ပစ္စည်းကတော့မထူးပါဘူးဒီဂါထာရွတ်တာပဲသူထူးတယ်နောက်တော့ဒကမာကြီးဈေးရောက်လို့ကောင်းပြီလားလို့မလေးကောင်းချမ်းမောင်ဈေးရဲ့ကျေးဇူးတင်လိုက်တာဒါနဲ့တဖြည်းဖြည်းတနေ့တခြားနဲ့သူ့ဆိုင်ကဟိုပစ္စည်းဒီပစ္စည်းတွေထည့်ထည့်ထည့်တယ်ရောက်လာသူရောက်တဲ့ဆိုင်ကပစ္စည်းထူးချတာမဟုတ်စားကုန်တော့ကောင်မရောက်ကြတော့လည်းပါတယ်စီဆန်းစားပါတယ်သူတက်နေမြန်ရောက်လာစားကုန်တော့ကောင်ဆိုတာကဘယ်ရမျိုးမဆိုမရောက်ရတယ်လို့မရှိဘူးအဲ့ဒါရောင်းရမတတပြည့်ပြည့်နဲ့နေပဲကြီးပွားလာလို့သူရဲ့ဆွေတွေမျိုးတွေကအမရပူရံမျိုးတောင်တမန်တစ်ဖက်မှာရှိကြတယ်ဆွေမျိုးတွေကလာလာငွေရှိတော့သူကလည်းပူရာလေးတွေချင်းငှားတယ်ချင်းငှားပြီးတော့တခါတရံယူသွားတဲ့ငွေကတော်တော်ကြာသေးတိုင်မပေးတော့သူကလိုက်တောင်းလာတာတနေ့တော့ကအမရပူရံမျိုးတစ်ဖက်တောင်တမန်ဘက်ကဆွေမျိုးများထံကငွေကျွေးတောင်းတော့ပြန်လာခဲ့တယ်ပြန်လာခဲ့တော့ထိုးစင်းကငွေကဒင်းငါးကြီးတင်ငါကြီးတွေကိုအဝက်နဲ့ထုတ်ပြီးတော့ခေါင်းပေါ်ယူရပြန်လာတယ်။အတော့သမားကြီးရဲထုတ်ကြီးတွေကဒီနေ့တော့ဟိုအတော်ကြီးသူတို့ကခေါ်တော့ဒီအတော်ကြီးကဈေးရောက်နေတဲ့လူချမ်းသာမကြီးသူ့အပြန်ဝေရုတ်ကြီးနဲ့ပြန်လာမှာ။ဒီကဘာဂရတိုက်နန်းကဘာဂရတိုက်ဆိုတော့ကရှေးကသာသနာပိုင်ဘာဂရဆရာတော်ကြီးသတင်းသုံးသွားတော့တိုက်ကြီးကနောက်ပိုင်းကျတော့တိုက်ကြီးပဲအခွန်မဲ့ကြံတော့လူမရှိတော့တွင်တဲ့ကကြောင်းမရှိဘူးဘေးကဝန်တရားကြီးရှိတယ်အဲ့ဒီနားမှာဆောက်ချုံတွေရှိတယ်မိုးနံပင်တွေရှိတယ်တောထနေတယ်လူမရှိဘူးအဲ့ဒီနားကနေစီဆောင်လို့ရှိရင်ဒီတော်ကြီးညံ့နေမိုးချုံမှာစီလူရအောင်ဆိုတာအကျန်နဲ့စောက်နေကြတာတော်ကြီးကသူတယောက်တည်းပဲဝေတုကြီးရွတ်ပြီးတော့ပြန်လာတာသူကဂုံတော်ကွန်ချာသွားရင်လာရင်လည်းရွတ်တတ်တယ်ခန်းနေလည်းရွတ်တတ်တယ်သွားရင်လာရင်သောဘဝဣတိပိအရဟံအရဟံတသောဘဂဝါအရဟံတံတရဏံကိသမိအရဟံတံသီရသန္နမာမိပထမောသီရဘာကာရောသောပါရိယရွတ်နေတာသူကပါဇအလကားမနေဘူးဒီကုံတော်ကွန်ချာရွတ်နေရခြင်းဒီသူကအဖော်ခဲ့ပြောနေတယ်သွားရရွတ်လာတော့တောက်သမားကြီးတွေကအတော်ကြီးလာတဲ့အခါဝေရုကြီးဆီလူမယ်လို့ကြံစည်ပြီးတော့ကလန်းလန်းကမိုးနံဂျုံကြီးတွေရားတွေကစောင့်ပြီးတော့ကြည့်နေကြတော့သူတို့ကရွံ့သွားတယ်အတော်ကြီးတယောက်တည်းမဟုတ်တော့ဘူးသူ့နောက်ကလည်းတနှထန့်လာတဲ့ပလိတ်တယောက်ရှေ့ကလည်းပလိတ်တယောက်အမဲမတော်မတော်အောင်လုပ်နေတော်အောင်လုပ်နေအပြစ်ခံရလိမ့်မယ်ဒီမိမကြီးကမညံ့ဘူးသူကပလိတ်တွေကိုခေါ်လာခဲ့တာကွာတို့ကစောက်နေမှပြီလို့နေမှဆိုပြီးတော့သူတို့ပုံပြီးတော့နေကြတယ်ဒါအတော်ကြီးအဲ့ဒီနေကလည်းလွတ်တော်သွားတယ်သူဘယ်သူမှဖမ်းလို့မရလဲဘူးအမှန်က
ตัวรอยี่อ่ะบ่ดุมาผ่องบ่าวตู้เดี่ยวแท้ละแกละเอ้อล่ะยันตัวก็တော့อ่างช่องๆดีเมียดิตุ๊ผาตูก็อ่างหมาบ่าวตู้อ่างหมากุนน้องกุนชายกแกละเอ้อเบี้ยอันตรายแลเกินดิตะคาก็อาหยาสิเดี่ยวเนี่ยตื้อแกดิโมกุ่มมาต้อโบตะบงนี่ก็พั้นขันยาเลยหลูเลี่ยวพั้นขันยาเนี่ยตูแลเดี่ยวป่าซะดิตะเปียตัวหยอกก็ตะเนียซั่วขอตั้วไปแล้วตู้တော့ตะคูแล้วติบิลีมาฉี่ท่าเลยฉี่ท่าไปแล้วง่าတော့ตะเป็ดตะดอมมาเทยง่าแห่
तू डाटिम्या मातिम्या गुनो गुनचा भए यो बिरो निरे तू उसले म जाने दिउ फुलु रे भेलु फेद दले म दिउ तना तान्दो म जा दिउ तबोंगा तू को भेलु सिय मले लो ढा भए चाउ यो युन ले गुनो गुनचा बिरो यो निरे म जा के खौं सोंग फेद दले लुगा तना जी ठा बिरो ला रे ना जी ठा बिरो का तो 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 मेन तो आरो सो रे तू छी ठा दे जो जी छी बिरो लट लई छी बिरो लट लई दे रे एरा तू ये लेट दे भए गुनो गुनचा का अंडर ले लोटे बेले केंगे खुदे ढामिया बेमाले लोटे याँ मकाऊं ना ले जे याँ मकाऊं दे लूले जे याँ काऊं ने ऐडा मत आजा जे याँ मकाऊं मुड़ो नीले लूली ऐडा ला यों ने याँ काऊं ले बावे याँ ने भी सी याँ सांडे गाले सां याँ काऊं मावे सीडे गाले सी याँ काऊं मावे बा याँ याँ गुनो गुनचा रा เอ่ออากาศเสียก็จาแก่เด้โอ้เบ้มาเสียรอพญาจีอมิตรสิตัวเด้นี่เว้นเนาะจำมาจาเด้ตาดุตาดุตาดุตบกวาอิติปิอรหังอรหังวะดะตบกวาอรหันตังตระณังกิสามิอรหันตังธีระตะนมามิปฐโมวะสีระบากะโรตบกวาอิติปิอรหัง ตัวบัวอิติปิธรรมะตัมพุทโธธรรมะตัมพุทโธวะดะตัวบัวธรรมะตัมพุทธังตระณังกิสามิธรรมะตัมพุทธังธีระตัณณมามิทุติโยวะสีระบากะโรตัวบัวอิติปิธรรมะตัมพุทโธตัวบัวอิติปิเวสสารณะตัมปันโนเวสสารณะตัมปันโนวะดะตัวบัววิสสารณะตัมปันังตระณังกิสามิวิสสารณะตัมปันังธีระตัณณมามิ တတ္တိယောဝဇိရဘဂါရောသောဘဂဝါဣတိပိဝိဇာစရဏသမ္ပန္နောသောဘဂဝါဣတိပိသူကတောသူကတောဝဒသောဘဂဝါသူကတံသရဏံဂစ္ဆာမိသူကတံတိရသနမမိသတုထောဝဇိရဘဂါရောသောဘဂဝါဣတိပိသူကတောသောဘဂဝါဣတိပိလောကဝိတုလောကဝိတုဝဒသောဘဂဝါလောကဝိတုံသရဏံဂစ္ဆာမိ လောကဝိတုံတိရသနမမိပစ္စမောဝဇိရဘဂါရောသောဝါဣတိပိလောကဝိတုသောဘဂဝါဣတိပိအနုတ္တရောပုရိသဓမ္မတရတိအနုတ္တရောပုရိသဓမ္မတရတိဝဒသောဘဂဝါအနုတ္တရံပုရိသဓမ္မတရတိတရဏံဂစ္ဆာမိအနုတ္တရံပုရိသဓမ္မတရတိသီရသနမမိသတ္ထမောဝဇိရဘဂါရောသောဝါဣတိပိအနုတ္တရောပုရိသဓမ္မတရတိ သောဘဂဝါဣတိပိသတ္ထာရေဝမနုဿာနံသတ္ထာရေဝမနုဿာနံဝဒသောဘဂဝါတထာရံတေဝမနုဿာနံသရဏံဂစ္ဆာမိသတ္ထာရံတေဝမနုဿာနံသီရသနမမိသတ္တမောဝဇိရဘဂါရောသောဘဂဝါဣတိပိသတ္ထာရေဝမနုဿာနံသောဘဂဝါဣတိပိဘုဒ္ဓဘုဒ္ဓဝဒသောဘဂဝါဘုဒ္ဓံသရဏံဂစ္ဆာမိဘုဒ္ဓံသီရသနမမိအထမောဝဇိရဘဂါရော သောဘဂဝါဣတိပိဘဂဝါဘဂဝါဝဒသောဘဂဝါဘဂဝန္တံတရဏံဂစ္ဆာမိဘဂဝန္တံသီရသနမမိနဝမောဝဇိရဘဂါရောသောဘဂဝါဣတိပိဘဂဝါသောဘဂဝါဣတိပိလောကဝိတုလောကဝိတုဝဒသောဘဂဝါလောကဝိတုံတရဏံဂစ္ဆာမိလောကဝိတုံသီရသနမမိဘေသမောဝဇိရဘဂါရောသောဘဂဝါဣတိပိလောကဝိတု သောဘဂဝါဣတိပိသူကတောသူကတောဝဒသောဘဂဝါသူကတံတရဏံဂစ္ဆာမိသူကတံသီရသနမမိသတုထောဝဇိရဘဂါရောသောဘဂဝါဣတိပိသူကတောသောဘဂဝါဣတိပိနုတ္တရောပုရိသဓမ္မတရတိအနုတ္တရောပုရိသဓမ္မတရတိဝဒသောဘဂဝါအနုတ္တရံပုရိသဓမ္မတရတိသရဏံဂစ္ဆာမိအနုတ္တရံပုရိသဓမ္မတရတိ
Tirazanwami Satmo Zira Bagaro, Dogwa Divi, Anotaro Purida Dma, Dareti, Dogwa Divi, Dugado, Wada, Dogwa, Dugadan, Daranangasami, Dugadan, Tirazanwami, Saluto Zira Bagaro, Dogwa Idibi, Dugado, Dogwa Divi, Tatadewa, Mnodana, Tatadewa, Mnodana Wada, Dogwa, Tataran, Dewa, Mnodana, Daranangasami, Tataran Divam no dana, dira dan mami. Tatamo zira bagaro, the way that I divam no danam. Zawadi dama dambo do, dama dambo do, wada, dova, dama dambo dan, the ranangasami. Dama dambo dan, dira dan mami. Dudio zira bagaro, the way divi dama dambo do. Zawadi bodo, bodo, wada, dova, bodan, the ranangasami. Bodan, dira dan mami. Tamo zira bagaro, the way divi bodo. Dawa Divi Arhan Arhan Wada Dwabhagwa Arhan Dhan Dharananga Sami Arhan Dhan Dira Dhanamani Tamav Dira Bhagaro Dwabhagwa Idibi Arhan Dwabhagwa Di Bhagwa Bhagwa Wada Dwabhagwa Bhagwan Dhan Dharananga Sami Bhagwan Dhan Dira Dhanamami Namav Dira Bhagaro Dwabhagwa Idibi Bhagwa Ibrai Diya Dwago Yupaya Dwago Guru Gaumu Yepo Bhaga Gulagao ญาสวาพยาศีกุณโณกุญชาโกยุพพะตระเสยะตะกุโสกัมมุยะโพภากะโกละกังโตซาวนะตองซาวนะญูซาวนะยูอาซาวนะยุกะโซบุมะโซอากาลโซเยซาวนะเยซาวนะสาธุนาโรซาวนะตะมุฏฐิยาซาวนะวะลาหะกะนะปิสุนะสะดุโลกะปาละนะสะจาภิมาอตุรายะมา นกากะลุงกุมังยะไขเวสาซอยุตตะวะดีมาสะปิ่วยะ30ตะบงจินลีกุงโยวินิเมยสวาตัตตวะอาลุงโตอาอะเหมยอะเหมยอะเหมยเปวิภาโกอะญะยุโรมูจะบาอาลุงโกอะญะยะยุโกเซนะพยาช้ำตาจะดิผิดจะบาเสกุงโต